ܫܘܚܠܦܐ ܒܝܢ ܓܠܝܘܢܘܬܐ ܟܬܝܒܬܐ ܐܡܪܚ ܠܗ، ܕܝܠܗ ܡܫܘܪܝܬܐ ܠܚܕ ܥܕܢܐ ܩܕܝܡܬܐ، ܝܥܢܝ ܩܕܡ ܥܕܢܐ، ܘܚܪܬܐ ܗܘܝܬܐ ܝܠܗ ܛܘܘܪܐ ܚܕܟܐ ܒܚܕܟܐ، ܦܠܝܛܐ ܝܠܗ ܐܢܐ ܡܨܥܝ̈ܐ. ܐܝܓܗ ܫܘܪܝܚ ܒܣܦܪܙܒܢܐ، ܠܡܬܚܐ ܡܬܚܐ ܗܠ ܐܝܓܗ ܕܝܢܐ ܦܠܝܛܐ ܐܢܐ ܡܨܥܝ̈ܐ ܝܘܕܥܝ̈ܐ ܐܚܪ̈ܢܐ. ܩܕܡܬܐ ܐܘ ܡܢܕܝ ܦܝܫ ܗܘܐ ܦܪܝܣܐ ܓܘ ܣܦܪܙܒܢܐ ܘܣܦܪܝܘܡܐ ܝܗܘܐ ܪܘܫܡܝܐ. ܚܕ ܡܢܕܝ رسمي ܟܬܝܒܐ ܡܢ ܠܫܢܐܝܬ، ܡܢ ܟܠ ܡܢܕܝ ܡܬܘܓܒܪܐ. ܐܝܬ ܦܘܪܫܘܢܝܐ ܒܝܢ إنه ܐܡܪܚ ܓܠܝܘܢܝܘܬܐ ܐܠܟܬܪܘܢܝܬܐ، صحافة إلكترونية، ܘܒܝܢ ܐܡܪܚ ܡܨܥܝ̈ܐ ܟܢܘܫܝ̈ܐ، ܩܡ ܐܡܪܬ ܠܗ مواقع التواصل الاجتماعي. ܣܢܝܩܐ ܝܘܚ ܒܗܘܐ ܠܢ ܚܕܟܡܐ ܫܘܦܢ̈ܐ، مواقع، ܝܢ ܐܡܪܚ ܠܗ websites، ܡܢܕܝܢ̈ܐ ܦܪ̈ܝܫܐ ܐܦܢ ܝܢܐ ܒܬ ܗܘܝ ܣܗܡܐ ܙܘܕܐ ܚܐܪ̈ܐ. ܓܪܓ ܦܠܛܚ ܡܢ ܐܝܐ دائرة إنه ܗܘܚ ܗܡܫܐ ܐܓܪܬܢ ܒܝܠܢ ܐܚܢܢ ܐܝܟ ܐܘܡܬܐ. ܐܚܢܢ ܠܫܢܢ ܝܠܗ، ܘܐܝܬ ܠܢ ܐܝܩܪܐ ܐܒܗ ܕܝܕܗ ܘܟܬܒܚ ܡܚܡܚ ܠܗ، ܐܝܢܐ ܩܕ ܦܠܛ ܩܠܢ ܚܕܟܐ، ܦܠܛ ܐܓܪܬܢ، ܓܪܓ ܐܘܦ ܠܫܢ̈ܐ ܐܚܪ̈ܢܐ ܓܘ ܡܓܠܢ ܘܐܢܐ ܟܬܒܚ. ܓܠܝܘܢܝܘܬܢ ܠܐ ܐܚܟܝ ܝܘܕܥܐ، ܡܢ ܥܕܢܐ ܕܝܠܗ ܫܘܪܝܬܐ ܗܠ ܐܕܝܘܡ ܝܘܡܐ ܒܚܙܚ ܠܗ ܡܓܠܐ ܕܝܢ ܘܦܪ̈ܣܝܬܐ ܕܝܢ. ܡܘܕܝ ܝܢܐ ܦܣܘܥܝܬ̈ܐ ܩܕ ܡܪܡܚ ܚܕܟܐ ܡܢ ܫܘܝܐ، ܝܥܢܝ ܒܟܬ ܡܘܕܟܪܢ ܚܕܟܡܐ ܡܢܕܝܢ̈ܐ، ܐܝܢܐ ܒܨܘܪܬܐ ܓܘܢܝܬܐ ܠܐ ܐܚܟܝ ܓܠܝܘܢܘܬܐ. ܝܘܕܥܝܐ ܓܪܓ ܦܠܚ ܠܓܢܗ ܩܕ ܗܡܫܐ ܗܘܐ ܓܘ ܕܐܝܐ ܡܛܘܪܢܘܬܐ، ܠܐ ܦܐܫ ܪܚܩܐ ܡܢ زملاء ܕܝܗ، ܚܒܪ̈ܢܐ ܕܝܗ ܐܚܪ̈ܢܐ، ܡܢ ܥܡܐ ܐܚܪܢܐ.